ກາບສະຫວັດດີເຈົ້າ ພໍ່ແມ່ພີ່ນ້ອງຕຳບົນບ້ານກາງ ທີ່ຮັກ ແລະ ເຄົາລົບທຸກທ່ານ. ວັນນີ້ສຽງຕາມສາຍຈາກເທດສະບານຕຳບົນບ້ານກາງ ໄດ້ມາສົ່ງກະຈາຍສຽງໃນເຊົ້າວັນພະລືຫັດສະບໍດີທີ 5 ເດືອນມິຖຸນາຍົນ ປີພຸດທະສັກກະລາດ 2568. ວັນນີ້ຕົງກັບຂຶ້ນ 10 ຄ່ຳ ເດືອນ 9 ເໜືອນະເຈົ້າ. ວັນນີ້ເຮົາກໍມີຂ່າວສານມາອູ້ຈາກັນ ທັງຈາກຂອງເທດສະບານຕຳບົນບ້ານກາງ ແລະ ຂ່າວສານຈາກໜ່ວຍງານລາຊະການອື່ນກັນເໝືອນເຊັ່ນເຄີຍນະເຈົ້າ. ຂ່າວແລກໃນວັນນີ້ເປັນຂ່າວຈາກກົມການສຶກສານະເຈົ້າ ກໍແຈ້ງປະຊາສຳພັນການຈັດກິດຈະກຳຮ່ວມສວດຈະເລີນພະພຸດທະມົນ ສວດບາລະມີ 30 ທັດນະເຈົ້າ ເພື່ອເປັນການຮ່ວມຖວາຍສັກກາລະແດ່ຄູບາເຈົ້າສີວິໄຊ ເນື່ອງໃນສັບດາໃນເລື່ອງຂອງການສັກກາລະຄູບາເຈົ້າສີວິໄຊນະເຈົ້າ ຊຶ່ງຖືວ່າໝູ່ເຮົາຈະໄດ້ຮ່ວມກັນເປັນສ່ວນໜຶ່ງ ທີ່ຈະສະໜັບສະໜູນໃຫ້ຄູບາເຈົ້າສີວິໄຊ ໄດ້ຮັບລາງວັນຢູເນສໂກ ບຸກຄົນສຳຄັນຂອງໂລກນະເຈົ້າ ກໍຈະມີການຈັດສວດຈະເລີນພະພຸດທະມົນ ສວດບາລະມີ 30 ທັດ ໃນວັນທີ 9 ມິຖຸນາຍົນ 2568 ເວລາ 6 ໂມງແລງເປັນຕົ້ນໄປ ນະ ວັດຂີ້ເຫຼັກນະເຈົ້າ. ກໍເຊີນຊວນພໍ່ແມ່ພີ່ນ້ອງມາຮ່ວມກັນສວດຈະເລີນພະພຸດທະມົນ ສວດບາລະມີ 30 ທັດນະເຈົ້າ ເພື່ອເປັນສ່ວນໜຶ່ງໃນການຮ່ວມກັນສະໜັບສະໜູນຄູບາເຈົ້າສີວິໄຊ ໃຫ້ໄດ້ຮັບລາງວັນຢູເນສໂກ ບຸກຄົນສຳຄັນຂອງໂລກນະເຈົ້າ ໃນວັນທີ 9 ມິຖຸນາຍົນ ເວລາ 6 ໂມງແລງ ນະ ວັດຂີ້ເຫຼັກນະເຈົ້າ. ຊຶ່ງໃນການຈັດກິດຈະກຳນະເຈົ້າ ໃນການຈັດກິດຈະກຳກໍຕາງຄະນະສົງຈັງຫວັດລະປູນ ເພິ່ນກໍໄດ້ຮ່ວມກັບຕາງຈັງຫວັດລະປູນນະເຈົ້າ ແລ້ວກໍຕາງຄະນະກຳມະການອຳນວຍການ ໄດ້ມີການສະເໜີລາຍຊື່ສະເຫຼີມສະຫຼອງ ເພື່ອສະເຫຼີມສະຫຼອງເນື່ອງໃນວາລະຄົບຮອບ 150 ປີຊາຕະການ ຄູບາສີວິໄຊນະເຈົ້າ ກໍມີແຜນໃນເລື່ອງຂອງການຂັບເຄື່ອນການສະເໜີຊື່ຄູບາເຈົ້າສີວິໄຊນະ ໃຫ້ເພິ່ນໄດ້ຮັບລາງວັນຍົກຍ້ອງເປັນບຸກຄົນສຳຄັນຂອງໂລກ ດ້ານການສຶກສາ, ສາສະໜາ, ວັດທະນະທຳ ແລະ ສັນຕິພາບ ໃນວາລະຄົບຮອບ 150 ປີນະເຈົ້າ ໃນປີ ພ.ສ. 2571 ຕໍ່ອົງການການສຶກສາ, ວິທະຍາສາດ ແລ້ວກໍວັດທະນະທຳແຫ່ງສະຫະປະຊາຊາດ ຫຼືວ່າຢູເນສໂກນັ້ນເອງນະເຈົ້າ. ຊຶ່ງຄູບາເຈົ້າສີວິໄຊກໍຖືວ່ານັບເປັນຜູ້ທີ່ມີບົດບາດສຳຄັນໃນການສ້າງການບູລະນະພຸດທະສາສະໜາຫຼາຍແຫ່ງທົ່ວພາກເໜືອຂອງປະເທດໄທນະເຈົ້າ ຈົນເພິ່ນໄດ້ຮັບການຂະໜານນາມວ່າ ຕົ້ນບຸນແຫ່ງລ້ານນາ. ຄຸນງາມຄວາມດີທີ່ເພິ່ນໄດ້ກະທຳໄວ້ກໍຖືວ່າເປັນແບບຢ່າງໃຫ້ແກ່ພະສົງນະເຈົ້າ ລວມຈົນເຖິງພີ່ນ້ອງປະຊາຊົນທົ່ວໄປ ແລ້ວກໍທົ່ວໂລກໄດ້ມີການປະຕິບັດຕາມນະເຈົ້າ ແລ້ວກໍຖືວ່າເປັນຜູ້ນຳທາງຈິດວິນຍານ ທີ່ຈະນຳສັນຕິພາບມາສູ່ສັງຄົມໂລກນະເຈົ້າ. ກໍໃນວາລະໂອກາດຄົບຮອບ 148 ປີຊາຕະການ ໃນວັນທີ 11 ມິຖຸນາຍົນ 2568 ນີ້ນະເຈົ້າ ຕາງຄະນະສົງຈັງຫວັດລະປູນ ຮ່ວມກັບຈັງຫວັດລະປູນ ແລ້ວກໍທຸກພາກສ່ວນກໍພ້ອມກັນຈັດກິດຈະກຳເພື່ອຍົກຍ້ອງເຊີດຊູກຽດວິຖີຄູບາສີວິໄຊ, ຮ່ວມແຮງ, ຮ່ວມບຸນ, ສົ່ງຄູບາເຈົ້າສີວິໄຊສູ່ບຸກຄົນສຳຄັນຂອງໂລກນະເຈົ້າ. ກໍມີການເດີນທຳມະຍາດຕາເທດສັນຖີ ຈາກວັດພະພຸດທະບາດຫ້ວຍຕົ້ມ ອຳເພີລີ ຈັງຫວັດລະປູນ ເຖິງວັດພະທາດຫະລິພຸນໄຊວໍລະມະຫາວິຫານ ອຳເພີເມືອງ ຈັງຫວັດລະປູນ ລະຫວ່າງວັນທີ 1 ເຖິງ 11 ມິຖຸນາຍົນ 2568 ຊຶ່ງກໍລວມໄລຍະທາງທັງໝົດນະເຈົ້າ 100 ກິໂລເມດນະເຈົ້າ. ມາຟັງແຫມຂ່າວໜຶ່ງກັນຜ່ອງນະເຈົ້າ, ກໍເປັນຂ່າວທີ່ຕາງເທດສະບານຕຳບົນບ້ານກາງເຮົາ ໄດ້ຮັບກຽດຕິບັດດ້ານການຈັດການຂະຫຍະມູນຝອຍນະເຈົ້າ, ຊຶ່ງກໍຕາງກົມອະນາໄມ ກະຊວງສາທາລະນະສຸກ ເພິ່ນກໍໄດ້ມີການດຳເນີນງານໃນເລື່ອງຂອງການພັດທະນາຄຸນນະພາບລະບົບບໍລິການອະນາໄມສິ່ງແວດລ້ອມຂອງອົງກອນປົກຄອງສ່ວນທ້ອງຖິ່ນ ຫຼືວ່າ EHA ນະເຈົ້າ, ກໍມີການສະໜັບສະໜູນໃນເລື່ອງຂອງການດຳເນີນງານໂຄງການເສີມສ້າງພະລັງທ້ອງຖິ່ນຊຸມຊົນ ໃນເລື່ອງຂອງການຈັດການອະນາໄມສິ່ງແວດລ້ອມ ສູ່ເມືອງສຸຂະພາບທີ່ດີນະເຈົ້າ, ສົ່ງເສີມໃຫ້ມີການພັດທະນາທ້ອງຖິ່ນ, ການດຳເນີນການເຄືອຂ່າຍໃນດ້ານຂອງອະນາໄມສິ່ງແວດລ້ອມໃຫ້ມີສັກກະຍະພາບ, ພັດທະນາຊຸມຊົນ ໃຫ້ເອື້ອຕໍ່ການມີສຸຂະພາບທີ່ດີຂອງພີ່ນ້ອງປະຊາຊົນນະເຈົ້າ. ທາງສູນອະນາໄມທີ 1 ຈຽງໃໝ່ກໍໄດ້ມີການຈັດສົ່ງກຽດຕິບັດເພື່ອຮັບຮອງຄຸນນະພາບໃນເລື່ອງຂອງລະບົບບໍລິການອະນາໄມສິ່ງແວດລ້ອມຂອງອົງກອນປົກຄອງສ່ວນທ້ອງຖິ່ນ, ຊຶ່ງທາງເທດສະບານຕຳບົນບ້ານກາງເຮົານະເຈົ້າ ກໍໄດ້ຜ່ານການປະເມີນຮັບຮອງສອງດ້ານດ້ວຍກັນນະເຈົ້າ, ກໍຄືດ້ານຂອງການຈັດການມູນຝອຍທົ່ວໄປ ແລະ ແຖມດ້ານໜຶ່ງກໍເປັນດ້ານຂອງການຈັດການມູນຝອຍທີ່ເປັນພິດ ຫຼື ອັນຕະລາຍຕໍ່ຊຸມຊົນນະເຈົ້າ. ຊຶ່ງກໍວັນນີ້ເອງໄດ້ເຂົ້າຮັບມອບກຽດຕິບັດຈາກນາຍອຳເພີເມືອງລະປູນຂອງເຮົານະເຈົ້າ, ນາຍຍຸດທະພົງ ໄຊສອນ ໄດ້ໃຫ້ກຽດມອບກຽດຕິບັດອົງກອນປົກຄອງທ້ອງຖິ່ນທີ່ຜ່ານຮັບຮອງການປະເມີນໃນເລື່ອງຂອງເກນຄຸນນະພາບສິ່ງແວດລ້ອມທີ່ດີນະເຈົ້າ ໃນວັນນີ້ທີ່ຫ້ອງປະຊຸມບົວຂາວ ທີ່ວ່າການອຳເພີເມືອງລະປູນນະເຈົ້າ. ມາຟັງຂ່າວຈາກໜ່ວຍງານລາຊະການອື່ນກັນພ້ອງນະເຈົ້າ, ກໍເປັນຂ່າວຈາກກະຊວງສາທາລະນະສຸກນະເຈົ້າ, ແຈ້ງສະຖານະການໂຄວິດ-19 ຜູ້ປ່ວຍເພີ່ມຂຶ້ນໃນຊ່ວງຂອງລະດູຝົນຢ່າງອີ່ ແລ້ວກໍໃນຊ່ວງຂອງການເປີດເທີມຂອງນ້ອງໆນັກຮຽນນະເຈົ້າ, ກໍຍັງຄົງແນະໃນເລື່ອງຂອງການຍົກລະດັບປ້ອງກັນ, ເວັ້ນໄລຍະຫ່າງ, ລ້າງມື, ຫຼີກລ່ຽງສະຖານທີ່ແອອັດນະເຈົ້າ, ແລ້ວກໍຫາກປ່ວຍ ຄືສວມໜ້າກາກອະນາໄມຢ່າງໜ້ອຍ 5 ວັນ ເພື່ອເປັນການປ້ອງກັນການແຜ່ເຊື້ອໃຫ້ກັບຜູ້ສູງອາຍຸ ແລ້ວກໍກຸ່ມສ່ຽງນະເຈົ້າ. ຊຶ່ງທາງກະຊວງສາທາລະນະສຸກເອງກໍຍັງຄົງມີຄວາມຫ່ວງໃຍໃນສະຖານະການຂອງໂລກໂຄວິດ-19 ທີ່ມີແນວໂນ້ມຜູ້ປ່ວຍເພີ່ມໜັກຂຶ້ນນະເຈົ້າ, ແລ້ວກໍຍັງພົບການລະບາດຂອງໂລກໄຂ້ຫວັດໃຫຍ່ທີ່ມີອາການຄ້າຍກັນນະເຈົ້າ, ກໍເລີຍທຳໃຫ້ແນວທາງການປະຕິບັດຕົວຂອງພີ່ນ້ອງປະຊາຊົນມີການຄາດເຄື່ອນ, ແລ້ວກໍໃນຂະນະນີ້ເອງ ພີ່ນ້ອງປະຊາຊົນສ່ວນໜຶ່ງກໍເລີ່ມຜ່ອນຄາຍໃນເລື່ອງຂອງການປ້ອງກັນຕົວເກົ່ານະເຈົ້າ. ຫາກທຸກຄົນຮ່ວມກັນປະຕິບັດຕົວເພື່ອລົດການແຜ່ເຊື້ອ ກໍຈະທຳໃຫ້ຈຳນວນຜູ້ປ່ວຍລົດລົງມາໄດ້ນະເຈົ້າ. ສຳລັບຜູ້ເສຍຊີວິດໃນປີ 2568 ມີທັງໝົດ 69 ລາຍ, ຊຶ່ງສ່ວນໃຫຍ່ກໍເປັນກຸ່ມ 608 ກໍຄືເປັນຜູ້ສູງອາຍຸ, ຜູ້ທີ່ມີໂລກປະຈຳຕົວຕ່າງໆນະເຈົ້າ, ຊຶ່ງໃນເລື່ອງຂອງການຕິດເຊື້ອ ອາການຈະບໍ່ຮຸນແຮງ ແຕ່ສາມາດຫາຍໄດ້ເອງນະເຈົ້າ ເມື່ອຮັບປະທານຢາຮັກສາຕາມອາການ ຢ່າງເຊັ່ນ ຢາລົດໄຂ້, ແກ້ໄອ, ລົດນ້ຳມູກນະເຈົ້າ ກໍສາມາດຫາຍໄດ້ເອງ. ແຕ່ຫາກມີອາການມາກ ຢ່າງເຊັ່ນ ກຸ່ມຜູ້ສູງອາຍຸ, ກຸ່ມ 608 ຫຼືວ່າເດັກທີ່ມີອາຍຸນ້ອຍກວ່າ 1 ປີນະເຈົ້າ ກໍຂໍໃຫ້ ຣີບໄປໂຮງພະຍາບານໂດຍທັນທີນະເຈົ້າ. ຊຶ່ງໃນຊ່ວງນີ້ກໍຖືວ່າເປັນຊ່ວງຂອງການເປີດເທີມນະເຈົ້າ ຂອງນ້ອງໆນັກຮຽນ, ກໍຂໍ້ຄວນລະວັງກໍຄືປ້ອງກັນບໍ່ໃຫ້ເດັກທີ່ໄປໂຮງຮຽນຕິດໂຄວິດ ແລ້ວກໍນຳປີກມາແຜ່ເຊື້ອໃຫ້ກັບຜູ້ສູງອາຍຸທີ່ຢູ່ບ້ານນະເຈົ້າ ຫຼືວ່າກຸ່ມສ່ຽງທີ່ອາດຈະມີອາການຮຸນແຮງໄດ້ນະເຈົ້າ. ດັ່ງນັ້ນ ສະຖານະການໃນເລື່ອງຂອງໂລກຕິດເຊື້ອທາງເດີນຫາຍໃຈສ່ວນໃຫຍ່ ກໍຈະເປັນໃນຊ່ວງຂອງລະດູຝົນຢ່າງອີ່ນະເຈົ້າ, ແລ້ວກໍໃນຊ່ວງຂອງການເປີດພາກຮຽນ ກໍຈະພົບຜູ້ປ່ວຍເພີ່ມໜັກຂຶ້ນນະເຈົ້າ, ເນື່ອງຈາກວ່ານ້ອງໆນັກຮຽນນັກສຶກສາກໍຈະຢູ່ລວມກຸ່ມກັນ ທຳໃຫ້ການແຜ່ກະຈາຍໂລກເປັນໄປໄດ້ງ່າຍນະເຈົ້າ. ດັ່ງນັ້ນ ຂະນະທີ່ມີການສຳຜັດກັນນະເຈົ້າ ຫຼືວ່າມີການລວມກຸ່ມກັນໜັກໆ ກໍຄວນຈະຫຼີກລ່ຽງໃນຊ່ວງນີ້ນະເຈົ້າ. ແລ້ວກໍມາດຕະການໃນເລື່ອງຂອງການຄວບຄຸມໂລກກໍຍັງຄົງເນັ້ນຢ້ຳມາດຕະການສ່ວນບຸກຄົນ ກໍຄືໃຫ້ເວັ້ນໄລຍະຫ່າງ, ລ້າງມື, ຫຼີກລ່ຽງສະຖານທີ່ທີ່ແອອັດນະເຈົ້າ. ແລ້ວກໍກຸ່ມທີ່ເພິ່ງລະວັງກໍຄືກຸ່ມ 608 ກຸ່ມຜູ້ສູງອາຍຸ, ກຸ່ມທີ່ເປັນເດັກອາຍຸນ້ອຍກວ່າ 1 ປີນະເຈົ້າ, ກໍຂໍໃຫ້ເຂົ້າຮັບການຮັບວັກຊີນໄຂ້ຫວັດໃຫຍ່ຕາມລະດູການໂຕຍນະເຈົ້າ. ດັ່ງນັ້ນກໍຍັງຄົງເນັ້ນຢ້ຳໃນເລື່ອງຂອງການດູແລຮັກສາສຸຂະພາບຂອງຕົວເກົ່າໃນຊ່ວງນີ້ນະເຈົ້າ, ຊຶ່ງການຮັກສາໂລກໂຄ ໂຄວິດ-19 ນະເຈົ້າ ກໍຄືຍັງຄົງມີແນວທາງການດູແລຮັກສາເບື້ອງຕົ້ນ ກໍຄືຖ້າເກີດວ່າກໍລະນີທີ່ອາການບໍ່ໜັກ ບໍ່ໃຊ່ກຸ່ມສ່ຽງ ທ່ານກໍສາມາດດູແລຮັກສາຕົວເກົ່າເໝືອນໂລກໄຂ້ຫວັດທົ່ວໄປນະເຈົ້າ ກໍຄືຮັກສາຕາມອາການ ບໍ່ຈຳເປັນຕ້ອງໃຊ້ຢາຕ້ານໄວຣັສກໍໄດ້ນະເຈົ້າ. ສ່ວນກຸ່ມທີ່ຄວນຈະຣີບໄປພົບແພດ ກໍຄືກຸ່ມທີ່ມີອາການມາກຂຶ້ນ ຢ່າງເຊັ່ນ ມີໄຂ້ສູງມາກກວ່າ 38.5 ອົງສາເຊລຊຽສຂຶ້ນໄປ, ມີອາການຫອບເໜື່ອຍ, ຊຶມ ແລ້ວກໍມີຄ່າອອກຊີເຈນໃນເລືອດຕ່ຳກວ່າ 95% ຫຼືແມ້ກະທັ່ງກຸ່ມສ່ຽງຜູ້ສູງອາຍຸ, ກຸ່ມໂລກເຮື້ອຣັງ, ກຸ່ມເດັກທີ່ມີອາຍຸຕ່ຳກວ່າ 1 ປີນະເຈົ້າ ຫຼືວ່າແມ້ກະທັ່ງຍິງຕັ້ງຄັນ ກໍຂໍໃຫ້ຣີບໄປພົບແພດໂດຍເລັວນະເຈົ້າ ແລ້ວກໍໃຫ້ເຝົ້າລະວັງອາການຢ່າງໃກ້ຊິດ ແລ້ວກໍບໍ່ໄປແຜ່ເຊື້ອໃຫ້ກັບບຸກຄົນອື່ນນະເຈົ້າ. ກໍຍັງຄົງແຈ້ງເຕືອນໃຫ້ເຝົ້າລະວັງໃນເລື່ອງຂອງສະຖານະການການແຜ່ລະບາດຂອງໂລກໂຄວິດ-19 ໃນຊ່ວງນີ້ນະເຈົ້າ. ກ່ອນທີ່ຈະລາກັນໄປໃນວັນນີ້ ກໍມີຂ່າວຈາກທາງສຳນັກນາຍົກລັດຖະມົນຕີນະເຈົ້າ ກໍໄດ້ແຈ້ງເຕືອນໃນເລື່ອງຂອງການສວມໝວກກັນນັອກນະເຈົ້າ ກໍຄືເລີ່ມດີເດຕັ້ງແຕ່ວັນທີ 1 ມິຖຸນາຍົນ 2568 ຜູ້ຂັບຂີ່ ແລ້ວກໍຜູ້ໂດຍສານລົດຈັກກະຍານຍົນ ຕ້ອງປະຕິບັດຕາມກົດໝາຍ 100% ຕາມ ພ.ລ.ບ. ຈະລາຈອນທາງບົກນະເຈົ້າ ຊຶ່ງກຳນົດຄືຜູ້ຂັບຂີ່ລົດຈັກກະຍານຍົນ ແລ້ວກໍຄົນໂດຍສານ ກໍຄືຄົນຊ້ອນລົດຈັກກະຍານຍົນ ຕ້ອງສວມໝວກນິລະໄພເພື່ອປ້ອງກັນອັນຕະລາຍໃນຂະນະຂັບຂີ່ ແລະ ໂດຍສານລົດຈັກກະຍານຍົນ. ຫາກຝ່າຝືນມີໂທດປັບບໍ່ເກີນ 2,000 ບາດ ແລະ ໃນສ່ວນຂອງຜູ້ໂດຍສານ ຫາກບໍ່ສວມໝວກກັນນັອກ ຜູ້ຂັບຂີ່ກໍຈະມີໂທດປັບເປັນສອງເທົ່ານັ້ນເອງນະເຈົ້າ. ຊຶ່ງທາງລັດຖະບານເອງກໍແຈ້ງວ່າໄດ້ໃຫ້ຄວາມສຳຄັນໃນເລື່ອງຂອງຄວາມປອດໄພຂອງຜູ້ໃຊ້ລົດໃຊ້ຖະໜົນນະເຈົ້າ. ດັ່ງນັ້ນກໍເພື່ອເປັນການສ້າງຄວາມຕະໜັກຮູ້ ແລ້ວກໍເຂົ້າໃຈຂອງພີ່ນ້ອງປະຊາຊົນເອງ ໃນເລື່ອງຂອງມາດຕະການ ໃນເລື່ອງຂອງການປ້ອງກັນການລົດອຸບັດຕິເຫດບົນທ້ອງຖະໜົນນະເຈົ້າ. ທາງສູນບໍລິຫານງານຈະລາຈອນ ສຳນັກງານຕຳຫຼວດແຫ່ງຊາດ ເພິ່ນກໍໄດ້ມີການຈັດໂຄງການຖະໜົນປອດໄພ ມຸ່ງການເສີມສ້າງວິໄນຈະລາຈອນ ແລ້ວກໍສ້າງຄວາມປອດໄພທາງຖະໜົນນະເຈົ້າ ເພື່ອໃຫ້ການບໍລິຫານງານຈະລາຈອນເປັນໄປດ້ວຍຄວາມຮຽບຮ້ອຍ ແລ້ວກໍມີປະສິດທິພາບ. ດັ່ງນັ້ນ ທຸກໜ່ວຍທົ່ວປະເທດກໍຈະມີການພິຈາລະນາໃນເລື່ອງຂອງການເລືອກຖະໜົນສາຍສຳຄັນ ຫຼື ຖະໜົນທີ່ມີການຝ່າຝືນກົດຈະລາຈອນເປັນຈຳນວນໜັກ ຫຼືວ່າຖະໜົນທີ່ມີອຸບັດຕິເຫດໃນເສັ້ນທາງນັ້ນບ່ອຍຄັ້ງນະເຈົ້າ, ລວມທັງໃຫ້ຄວາມສຳຄັນຕໍ່ຖະໜົນທີ່ມີທີ່ຕັ້ງຂອງສະຖານສຶກສາຢູ່ໂຕຍ, ລົນນະລົງໃຫ້ຜູ້ໃຊ້ລົດໃຊ້ຖະໜົນປະຕິບັດຕາມກົດຈະລາຈອນຢ່າງຈິງຈັງນະເຈົ້າ. ດັ່ງນັ້ນກໍແຈ້ງປະຊາສຳພັນໃນເລື່ອງຂອງການບໍ່ສວມໝວກກັນນັອກນະເຈົ້າ, ໂດນປັບສອງເທົ່າ, ຄົນຊ້ອນບໍ່ສວມ ປັບຄູນສອງນະເຈົ້າ. ດັ່ງນັ້ນ ປະຊາສຳພັນໃນເລື່ອງຂອງການສວມໝວກນິລະໄພຂອງຜູ້ຂັບຂີ່ ແລ້ວກໍຜູ້ໂດຍສານລົດຈັກກະຍານຍົນນະເຈົ້າ, ຊຶ່ງກໍມີຜົນບັງຄັບໃຊ້ຕັ້ງແຕ່ 1 ມິຖຸນາຍົນ 2568 ທີ່ຜ່ານມານະເຈົ້າ. ເຈົ້າ, ສຳລັບວັນນີ້ເວລາສຽງຕາມສາຍຈາກເທດສະບານຕຳບົນບ້ານກາງກໍໄດ້ໝົດລົງແລ້ວ. ຕ້ອງຂໍຂອບພະຄຸນພໍ່ແມ່ພີ່ນ້ອງທຸກທ່ານທີ່ໄດ້ຕິດຕາມຮັບຟັງ. ວັນນີ້ຂ້າພະເຈົ້ານາງສາວ ພິມພິສາ ທາຊາວ.